ܒܫܡ ܐܒܐ ܘܒܪܐ ܘܪܘܚܐ ܩܕܝܫܐ ܚܕ ܐܠܗܐ ܫܪܝܪܐ، ܐܡܝܢ. ܓܡܥܬ ܕܡܗܝܡܢ̈ܐ، ܡܩܡ ܕܡܫܪܝܢܐ ܒܟܪܙܝܕܢ، ܚܙܠܟܘ ܐܘ ܥܕܐ ܡܨܠܐ ܠܢ ܥܠ ܐܘ ܠܚܡܐ، ܐܘ ܥܠ ܐܘ ܦܛܘܪܐ، ܥܠ ܐܘ ܡܘܟܠܐ ܕܡܗܝܡܢ̈ܐ ܕܡܡܛܠܐ ܐܠܗ ܡܘ طرف ܕܟܠܝܟܘ ܕܟܬܬܘ حاضرة ܗܪܟܐ ܘيمكن ܢܫ̈ܐ ܕܠܬܢܐ حاضرة، ܡܡܛܠܟܘ ܐܥܡܝܟܘ ܡܘܟܠܢ̈ܐ ܕܫܟܠܬ ܫܟܠܬ حتى ܕܒܬܪ ܡܘ ܨܠܘܢ ܕܥܒܪܝܢܐ ܕܡܦܛܪܝܢܐ، ܘܐܝ ܣܦܪܐ، ܐܝ ܦܛܘܪܐ، ܡܚܕܪܬܐ ܝܐ ܡܣܝܚܬܐ ܕܢܝܫ̈ܐ، ܟܡܝܢܐ ܥܘܡܪ ܒܝܬܝܗܝ ܘܥܘܡܪ ܒܝܬܐ ܕܟܠܝܟܘ، ܥܠ ܕܠܟ ܩܘܕܪܢܐ ܒܬܪ ܡܘ ܩܝܪܘܐ ܕܥܘܒܪܢܐ ܕܪܚܠ ܕܡܨܠܝܢܐ ܥܠ ܐܘ ܦܛܘܪܐ ܗܘܐ، ܘܐܚܢܐ ܟܠܢ ܐܘ ܥܕܐ ܒܓܘܐ ܕܝ ܥܝܬܘܢܐ، ܠܝ ܒܝܬ ܙܝܢܐ ܐܘ ܥܕܐ ܕܡܨܠܝܢܐ ܥܠ ܐܘ ܦܛܘܪܐ، ܡܨܠܐ ܠܢ ܥܠ ܐܘ ܡܘܟܠܐ ܕܡܡܛܠܐ ܗܪܟܐ، ܒܣ ܒܬܪ ܡܝ ܟܪܙܝܕܝܣܬܐ، ܟܕ ܡܨܠܝܢܐ ܨܠܘܬܐ خصوصي ܠܒܘܪܟܬܐ ܕܐܘ ܡܘܟܠܐ ܗܘܐ ܕܟܬܝܐ ܬܡܐ، ܘܒܬܪ ܡܕܗܘܠܢ ܦܓܪܐ، ܗܬܘ ܡܗܝܡܢ̈ܐ ܟܥܒܪܝܬܘ، ܟܡܦܛܪܝܬܘ، ܐܘܢܐ ܗܕܝ ܗܕܝ ܟܕܒܢܐ ܐܘ ܦܓܪܐ ܡܕܡܟܡܠܝ، ܟܕ ܥܘܒܪܢܐ. ܒܣ ܗܬܘ ܠܟ ܢܛܪܝܬܘ ܠܝ ܒܬܪ ܕܝܣܐ ܟܕܘܡܝܢܐ ܐܝ ܡܘܕܥܘܢܘܬܬܐ. ܐܕܝܘܡܐ ܟܡܥܝܕܝܢܐ ܐܘ ܥܐܕܐ ܕܘ ܨܘܡܢܐ ܕܢܝܢܘܐ. ܠܬܝܐ ܥܐܕܐ ܡܪܢܝܐ، ܐܠܐ ܟܬܠܗ ܨܘܡܐ ܦܪܝܫܐ ܘܕܝܠܢܝܐ، ܕܟܡܪܙ ܐܝ ܬܫܥܝܬܐ ܕܢܝܢܘܐ ܥܠ ܐܘ ܡܘܪܝܕܢ ܝܫܘܥ ܡܫܝܚܐ، ܡܘܚܣܬܐ ܗܢܐ ܟܡܚܫܘܚܐ ܡܐ ܚܡܫܐ ܨܘܡ̈ܐ ܪܘܫܡܝ̈ܐ ܕܝ ܥܝܬܝܕܢ ܐܝ ܣܘܪܝܝܬܐ. ܘܗܘܚܣܬܐ ܟܘܕܥܝܢܐ ܐܝ ܩܨܐ ܐܝ ܬܫܥܝܬܐ ܕܢܝܢܘܐ، ܟܪܝܐ ܕܡܚܟܝܢܢ ܟܘܝܐ ܐܝ ܕܪܒܐ ܝܘܢܢ ܕܩܪܐ ܡܐ ܐܠܗܐ، ܡܪܠܗ ܐܘ ܡܪܟܒܢܐ ܗܬ ܩܝܡܬ ܘܙܘܟܝܬ ܟܘܪܙܬ ܥܠ ܐܝ ܡܕܝܢܬܐ ܕܢܝܢܘܐ، ܐ ܚܛܝܘܬܬܗ ܘܐ ܒܝܫܘܬܬܗ، ܣܠܩ ܐܘ ܪܝܚܬܗ ܐܘ ܣܪܝܐ ܠܠ ܥܠ ܩܘܡܝ، ܠܟ ܡܩܒܠܢܐ ܦܐܫ، ܟܩܘܫܥܢܐ ܐܝ ܘܠܝܬܗ، ܗܟܐ ܕܠܐ ܬܝܒܝ ܕܠܐ ܡܢܕܡܝ. ܘܝܘܢܢ ܠܐ ܒܥܘ ܡܝܕܢܐ، ܐܙܐ ܡܗܙܡ ܠܗ. ܐܘ ܡܦܬܟܪ ܠܗ ܩܘܕܪ ܡܗܙܡ، ܪܘܚ ܒܝ ܣܦܝܬܐ ܒܝ ܓܡܝܐ، ܕܙܝܐ ܠܬܪܫܝܫ، ܐܠܐ ܐܠܗܐ ܡܫܕܪ ܠܗ ܗܘܐ ܘܡܛܪܐ ܘܫܠܩܬ، ܗܘܠ ܕܦܗܝܡܝ ܗܝܐ ܝܐ ܐܘ ܣܒܒ، ܒܚܠܩܐ ܒܡܝܐ، ܘܐܠܗܐ ܡܫܕܪ ܠܗ ܢܢܬܐ ܪܒܬܐ ܒܠܥܠܗ ܠܝܘܢܢ. ܐܢܩܐ ܐܝ ܟܪܙܝܕܝ ܕܟܘܒܥܢܐ ܗܪܟܐ ܕܡܚܘܝܢܐ ܬܪܝ ܡܝܕܢ̈ܐ ܡܩܒܠ ܕܚܕܕܐ، ܐܘ ܪܝܚܐ ܣܪܝܐ ܕܝ ܚܛܝܬܐ، ܘܚܩܬܢ ܐܘ ܪܝܚܐ ܕܝ ܚܛܝܬܐ ܣܪܝܐ ܝܐ، ܡܩܒܠ ܕܘ ܪܝܚܐ ܚܠܝܐ ܗܢܝܐ ܒܣܝܡܐ ܕܝ ܨܠܘܬܐ، ܘܕܡܝܬܪܘܬܐ، ܘܕܘ ܨܘܡܐ. ܟܘܩܪܝܢܐ ܒܘ ܐܘܢܓܠܝܘܢ ܩܕܝܫܐ ܒܝ ܕܝܬܝܩܐ ܥܬܝܩܬܐ ܐܘ ܣܦܪܐ ܕܝܘܢܢ. ܐܪܒܥܐ ܦܣܘܩ̈ܐ ܝܐ، vier hoofdstukken. ܟܡܚܟܐ ܬܡܐ ܐܝ ܩܨܐ ܕܡܚܟܐ ܠܝ ܗܘܠ ܥܕܐ، ܒܣ ܒܬܪ ܡܦܠܓܐ ܕܝ ܡܣܠܐ ܝܘܢܢ ܟܠܐ ܒܓܘܐ ܕܝ ܢܢܬܐ، ܒܘ ܟܪܣܐ ܕܝ ܢܢܬܐ، ܬܡܐ ܝܘܢܢ ܟܡܨܠܐ ܨܠܘܬܐ ܓܠܒܐ ܦܪܝܫܬܐ ܒܣܡܬܐ. Normal، ܐܕܠܠܝܐ، ܝܥܢܝ ܐܕܠܠܝܐ ܟܡܩܪܝܐ ܐܘ ܟܬܒܐ ܟܠܗ. ܘnormal ܟܠܙܡ ܒܓܘܐ ܕܘ ܨܘܡܢܐ ܐ ܬܪܝ ܝܘܡܢ̈ܝ، ܐ ܬܠܬܐ ܝܘܡܢ̈ܝ، ܕܩܘܪܝ ܘܝܢܢܐ ܐܠܝܟܘ، ܒܣ ܨܠܘܬܐ ܓܠܒܐ ܦܪܝܫܬܐ ܒܣܡܬܐ ܝܘܢܢ ܟܘܓܘܥܐ، ܟܡܬܪܓܐ، ܟܐܡܪ ܚܢܩ ܘܝܢܐ، ܡܛܒܥ ܘܝܢܐ ܒܡܝܐ، ܘܒܘ ܓܠܐ ܕܡܝܐ ܚܢܩ ܘܝܠܗ ܠܝ. ܗܢܘ ܥܝܢܝ ܡܝܕܟܘ ܕܐܝ ܒܪܝܬܐ ܘܐܝ ܚܛܝܬܐ ܟܚܢܩܐ ܠܢ. ܐܝ ܨܠܘܬܐ ܕܝܘܢܢ ܓܠܒܐ ܫܦܝܪܬܐ ܒܣܡܬܐ ܝܐ، ܕܦܗܡܝܢܐ ܠܗ، ܥܡ ܨܠܘܬܢܝ ܟܠܗ ܐܚܢܣ ܕܟܡܨܠܝܢܐ ܕܝ ܬܝܒܘܬܐ، ܕܟܛܠܒܝܢܐ يا رب رحمة ܘܚܢܢܐ ܐܥܠܝܢܐ ܐܚܢܣ ܕܚܛܘܝܐ ܝܢܐ. ܘܡܩܐ ܫܦܝܪܐ ܟܡܠܩ ܚܕ ܡܩܘܠܐ ܕܡܚܟܝܢܐ ܐܝ ܡܝܬܪܘܬܐ ܐܘ ܪܝܚܐ ܒܣܝܡܐ ܕܝ ܨܠܘܬܐ، ܡܩܒܠ ܕܘ ܪܝܚܐ ܣܪܝܐ ܕܝ ܚܛܝܬܐ، ܟܐܡܪ ܚܕ ܡܩܘܠܐ ܝܘܢܢ ܟܠܐ ܒܓܘܐ ܕܝ ܢܢܬܐ ܒܣܡܐ ܟܣܝܡ ܗܘܐ. ܝܥܢܝ ܟܡܩܬ ܗܘܐ ܒܣܡܐ. ܐܝ ܕܪܒܐ ܟܣܝܡ ܗܘܐ ܒܣܡܐ؟ ܕܠܐ ܢܘܪܐ. ܝܥܢܝ ܐܘ ܟܬܒܐ ܐܚܢܐ ܟܩܘܪܝܢܐ، ܟܡܙܡܪܝܢܐ، ܟܡܫܝܠܝܢܐ ܡܐ ܪܘܚܝܢܐ، ܟܡܝܢܐ ܐܝ ܕܪܒܐ ܟܣܝܡ ܝܘܢܢ ܒܣܡܐ، ܠܬܠܗ ܠܐ ܢܘܪܐ ܘܠܐ ܟܒܪܝܬܐ ܘܠܐ ܦܚܡܐ ܘܠܐ، ܡܢ ܟܬܠܗ؟ ܟܐܡܪ ܐ ܕܡܥܝܬܗ ܗܘܢ ܗܘܐ ܓܘܡܪ̈ܐ. ܘܐܚܢ ܓܘܬܝܕܗ، ܝܥܢܝ ܐܪܥܐ ܕܓܝܕܗ ܘܐܨܠܘܬܝܕܗ، ܗܘܢ ܗܘܐ ܒܣܡ̈ܐ. ܘܐܘ ܠܒܝܕܗ، ܘܐܝ ܬܪܥܝܬܝܕܗ، ܝܥܢܝ ܐܝ ܢܝܝܕܗ، ܗܘܝ ܗܘܐ ܦܝܪܡܘ. ܚܙܘ ܠܘ ܡܕܐ ܫܦܝܪܘ. ܘܐܠܗܐ، ܟܛܠܒܝܢܐ ܡܢܟ ܡܢܗ ܝܐ ܪܒ، ܐܠܗܐ ܕܡܩܒܠ ܠܗ ܐܘ ܨܠܘܬܝܕܗ ܘܐܝ ܒܥܘܬܝܕܗ ܕܝܘܢܢ، ܗܘܟܐ ܡܩܒܠ ܝܘ ܒܘ ܚܢܘܢܝܕܘܟ ܐܘ ܨܘܡܝܕܢ ܘܐܝ ܨܠܘܬܝܕܢ. ܚܙܘ ܡܩܐ ܫܦܝܪܬܘ ܟܡܚܟܝܘ ܠܢ ܐܝ ܡܝܬܪܘܬܘ ܕܝ ܨܠܘܬܘ ܡܩܒܠ ܕܘ ܪܝܚܘ ܣܪܝܘ ܕܝ ܚܛܝܬܘ. ܘܥܝܢܝ ܡܕܐ ܟܘ ܕܡܪܠܢ ܣܬܢܦܕܐ ܠܢ ܒܝ ܟܪܙܝܕܢ ܝܘܡܐ ܕܚܘܫܒܐ ܐܘ ܥܕܘ ܕܦܐܬ، ܘܚܩܝܘ ܕܝܣܐ ܕܐܡܝܢܐ ܠܗ، ܕܡܬܟܪܝܢܐ ܠܗ، ܐܘ ܩܘܠܘ ܕܘ ܚܘܬܡܘ ܕܟܡܙܡܪܝ ܠܗ ܐ ܫܡܫܝܘܬܘ، ܡܘ ܫܦܝܪܘ ܠܗ ܠܢܘܢܘ ܩܝܛܘܣ. ܡܩܐ ܫܦܝܪܘ ܗܘܐ ܠܝ ܢܢܬܝܘ ܩܝܛܘܣ، ܐܝ ܢܢܬܘ ܪܒܬܘ ܐܫܡܐ ܩܝܛܘܣ ܕܒܠܥ ܠܗ ܝܘܢܘܢ، ܕܟܘܬܢ ܐ ܚܒܪ̈ܘܢܝܕܗ، ܐ ܢܘܢ̈ܐ ܐܚܪ̈ܢܐ ܒܘ ܝܡܘ، ܒܘ بحر، ܟܡܫܝܠܝ ܡܝܢܗ ܟܡܝ، ܗܬ ܡܢ ܐܟܝܠܘܟ، ܐܘ ܗܬ ܡܢ ܒܠܥܠܘܟ، ܗܘܟܐ ܪܝܚܘ ܚܠܝܘ ܒܣܝܡܘ ܟܦܘܝܚ ܡܝܢܘܟ، ܟܘܬܐ ܡܝܢܘܟ. ܘܢܘܢܘ ܐܝ ܢܢܬܘ ܩܝܛܘܣ ܟܡܓܘܒܘ ܠܐ ܚܒܪ̈ܘܢܝܕܗ ܐ ܢܘܢ̈ܐ ܟܡܘ، ܚܕ ܙܕܝܩܘ، ܙܠܡ ܙܕܝܩܘ ܟܝܢܘ، ܗܢܘ ܝܘܢܘܢ ܐܘ ܢܒܝܘܝܘ، ܢܦܠ ܡܝ ܐܠܦܘ ܡܝ ܓܡܝܐ. ܘܐܠܗܐ ܡܘܨܐ ܠܗ ܠܝ، ܘܐܘܢܘ ܐܙܝ ܒܠܥ ܠܝ ܠܗ. ܘܒܘܣܛܐ ܕܐ ܨܠܘܬܝܕܗ ܘܕܐ ܒܥܘܬܝܕܗ، ܟܠܗ ܪܝܚܘ ܒܣܝܡܘ ܟܦܘܝܚ ܡܝܢܝ. ܚܙܘ. ܥܝܢܝ ܡܕܐ ܟܘ ܕܐܘ ܥܕܘ ܕܡܦܕܐ ܠܢ ܝܘܢܘܢ ܓܘ ܕܝ ܢܢܬܘ ܣܡ ܠܗ ܒܣܡ̈ܐ. ܒܨܠܘܬܝܕܗ ܗܢܘ ܒܣܡ̈ܐ، ܪܝܚܘ ܒܣܝܡܘ ܕܟܘܣܘܠܩ ܠܐܠܗܐ، ܒܣ ܐܝ ܚܠܝܩܣܬܗ ܟܦܪܩܘ ܐܘ ܡܕܢܘ. ܡܘܚܐ جماعة ܕܡܗܝܡܢ̈ܐ، ܐܠܗܐ ܫܒܚܘ ܠܘ ܫܡܝܕܗ ܟܘ ܕܐܝ ܕܪܒܘ ܡܪܚܡ ܠܗ ܥܠ ܢܝܢܘܐ ܐܝ ܡܕܝܢܬܘ، ܕܚܛܝܘ ܗܘܐ ܗܘܟܐ غلبة حتى ܕܪܝܚܘ ܣܪܝܘ ܣܠܩ ܗܘܐ ܩܘܡܐ ܕܐܠܗܐ، ܡܫܕܪ ܠܗ ܐܘ ܟܘܪܘܙܘ، ܐܘ ܡܒܫܪܢܘ، ܐܘ ܢܒܝܘ ܝܘܢܘܢ، ܠܝ ܬܝܒܘܬܬܗ، ܠܝ ܢܕܡܬܗ، ܘܐܝܢܩܠܐ ܕܥܒܪ ܠܝ ܡܕܝܢܬܘ ܒܕܐ ܠܗ ܕܟܘܪܙ. ܬܠܘܬܘ ܝܘܡ̈ܐ ܡܗܠܟ ܗܘܐ ܒܓܘ ܕܝ ܡܕܝܢܬܘ، حتى ܕܟܘܪܙ ܗܘܟܐ ܪܒܬܘ ܗܘܐ. ܐܘ ܡܠܟܘ ܟܝܢܘ، ܚܕ ܡܐ ܡܠܟ̈ܐ ܛܒ̈ܐ ܕܟܝܒܢ ܚܫܒܝܢܐ ܠܗ ܒܘ مكتب ܙܒܢܘ ܒܘ تاريخ، ولو ܗܢܘ ܐܫܡܝܩܐ ܡܢ ܡܫܝܚܘ، ܡܘܨܐ ܠܗ ܐܝ ܡܠܟܘܬܝܕܗ ܟܠܗ ܟܠܘܙܡ ܕܨܝܡܝ، ܟܠܘܙܡ ܛܠܒܝ، ܘܡܬܪܓܢ ܗܘܠ ܕܐܠܗܐ ܕܡܪܚܡ ܐܥܠܝܗܝ. ܡܘܚܣܬܐ ܐܚܢܐ ܒܐ ܬܠܘܬܘ ܝܘܡܢ̈ܐ ܟܡܨܠܝܢܐ، ܕܝܣܣܬܐ ܟܡܝܢܐ ܛܘܒܘ ܠܘ ܡܠܟܘܘ، ܥܠ ܕܚܩܬܢ ܫܡܥ ܐܝ ܟܘܪܘܙܘܬܘ ܘܐܝ وصية ܕܢܝܢܘܐ، ܘܫܡܥ ܐܘ ܦܘܩܕܢܘ ܕܐܠܗܐ، ܘܡܩܕܡ ܠܗ ܗܝ ܘܐܝ ܡܠܟܘܬܝܕܗ ܟܠܗ ܬܝܒܘܬܘ ܘܢܕܡܐ ܠܐܠܗܐ. ܘܡܢ ܗܘܝ، ܐܠܗܐ ܡܩܒܠ ܠܗ. ܐܠܗܐ ܡܩܒܠ ܠܗ، ܐܠܗܐ ܩܘܫܥ ܗܘܐ. ܒܣ ܟܠܘܙܡ ܣܬܐ ܦܗܡܝܢܐ ܐܝ ܬܫܥܝܬܬܐ، ܐܝ قصة ܕܝܘܢܘܢ، ܗܡ ܫܪܝܪܘܝܬ حقيقي ܗܘܝܘ، ܐܠܘ ܗܡ ܣܬܐ ܢܒܝܘܬܘ ܝܘ ܥܠ ܐܘ ܡܘܪܝܕܢ ܝܫܘܥ ܡܫܝܚܘ. ܝܘܢܘܢ ܟܘ ܕܢܒܝܘ ܚܕ ܒܠܚܘܕܐ ܕܡܫܕܪ ܠܐ ܐܬܘܪ̈ܝܐ، ܝܥܢܝ ܠܥܡܘ ܚܢܦܘ ܕܠܘܕܥܝ ܗܘܐ ܐܠܗܐ، ܕܡܝܢܐ ܠܗ ܥܡܘ ܒܝܫܘ. ܠܘ ܟܘ ܕܢܒܝ̈ܐ ܐܚܪ̈ܢܐ، ܟܠܗ ܢܒܝ̈ܐ ܐܚܪ̈ܢܐ ܡܫܕܪܝ ܗܘܘ ܠܘ ܥܡܘ ܡܢܩܝܘ ܕܐܠܗܐ، ܠܐ ܝܗܘܕܝ̈ܐ. ܒܣ ܝܘܢܘܢ ܡܫܕܪ ܠܐ ܥܡܐ. ܠܘ ܥܡܘ ܡܢܩܝܘ ܕܐܠܗܐ. معناته ܗܪ ܟܐ ܟܚܘܙܝܢܐ ܐܝ إشارة ܕܘ ܟܬܘܢܘ ܕܝܘܢܘܢ ܐܝ ܢܒܝܘܬܝܕܗ، ܟܡܓܪܘܫܘ ܠܡܢ؟ ܠܘ ܡܘܪܝܕܢ ܝܫܘܥ ܡܫܝܚܘ. ܘܡܘܪܝܕܢ ܝܫܘܥ ܡܫܝܚܘ ܗܝ ܣܬܐ ܒܘ ܦܡܝܕܗ ܐܘ ܩܕܝܫܘ ܟܡܬܒܬ ܐܘ ܡܕܢܘ، ܐܝܢܩܠܐ ܕܟܡܫܝܠܝ ܟܡܝ ܟܒܥܝܢܐ إشارة ܡܝܢܘܟ ܗܬ ܝܐ ܡܠܦܢܘ ܪܒܘ، ܡܢ إشارة ܟܕܘܒܬ ܠܢ؟ ܟܐܡܪ ܝܐ ܫܪܒܬܘ ܩܒܝܠܐ ܓܝܘܪܬܘ ܘܒܝܫܬܘ، ܟܛܠܒܝܬܘ إشارة، إشارة علامة غير ܡܝ إشارة ܕܝܘܢܘܢ ܠܩܬܟܘ. ܦܐܫ ܗܘܐ ܬܠܘܬܘ ܝܘܡ̈ܐ ܬܠܘܬܘ ܠܠܝ̈ܐ ܒܓܘ ܕܘ ܟܪܣܘ ܕܝ ܢܢܬܘ، ܗܘܟܐ ܣܬܐ ܘܒܪܘ ܕܘ ܢܘܫܘ ܟܦܐܫ ܬܠܘܬܘ ܝܘܡ̈ܐ ܬܠܘܬܘ ܠܠܝ̈ܐ ܒܓܘ ܕܘ ܠܒܘ ܕܝ ܐܪܥܘ. ܝܥܢܝ ܥܠ ܪܘܚܗ. ܝܘܢܘܢ ܐܘ ܟܬܘܝܕܗ ܘܐܝ ܢܒܝܘܬܝܕܗ ܟܡܫܝܪܘ، ܟܡܬܢܒܝܘ ܥܠ ܐܘ ܡܘܪܝܕܢ ܝܫܘܥ ܡܫܝܚܘ، ܥܠ ܐܘ ܡܘܬܝܕܗ ܒܓܘ ܕܘ ܩܒܪܘ، ܕܦܐܫ ܥܝܢܝ ܡܕܐ ܟܘ ܕܝܘܢܘܢ ܦܐܫ ܒܓܘ ܕܝ ܢܢܬܘ، ܘܟܘ ܕܐܝ ܕܪܒܘ ܝܘܢܘܢ ܟܡܫܕܪ ܠܐ ܥܡܐ، ܠܘ ܠܘ ܥܡܘ ܡܢܩܝܘ ܕܝܣܪܝܠ، ܗܘܟܐ ܣܬܐ ܐܘ خلاص ܕܘ ܡܘܪܝܕܢ ܝܫܘܥ ܡܫܝܚܘ ܠܟܠܗ ܐܝ ܒܪܝܬܘ ܝܘ، ܠܟܠܗ ܐܗܐ ܥܡܐ، ܠܟܠ ܢܘܫܘ خلاص. ܒܣ ܐܠܗܐ ܟܡܚܒܐ ܚܕ ܫܪܛ، ܟܐܡܪ ܕܥܪܘ ܡܕܪܒܢܬܟܘ ܐܗܐ ܒܝܫܐ. ܐܝܢܐ ܩܐ ܝܘܟ ܕܗܘܠܟܘ ܚܝ̈ܐ ܐܝܒܝ. ܘܟܣܘܝܡ ܗܝܐ ܚܝ̈ܐ. ܘܡܘܪܝܕܢ ܝܫܘܥ ܡܫܝܚܐ ܕܟܐܡܪ ܐܘܢ ܐܘܢܘ ܐܘ ܕܪܒܐ ܘܐܗܐ ܚܝ̈ܐ ܘܐܘ ܫܪܪܐ، ܗܝܐ ܟܣܘܝܡ ܚܝ̈ܐ ܘܟܣܘܝܡ ܕܪܒܐ ܠܐܘ خلاص ܐܠܝܢܐ. ܐܠܗܐ ܐܗܐ ܪ̈ܚܡܝܕܗ ܓܠܒܐ ܪܒܐ ܝܢܐ. ܘܗܘܟܐ ܟܛܠܒܝܢܐ ܡܐ ܪ̈ܚܡܝܕܗ ܐܗܐ ܓܠܒܐ ܘܐܗܐ ܪܒܐ ܕܡܪܚܡ ܐܥܠܝܢܐ ܐܚܢܣܬܐ ܟܠܝܢܐ ܚܛܘܝܐ ܝܢܐ. ܟܛܠܒܝܢܐ ܡܘ ܡܪܝܐ ܐܠܗܐ ܕܡܩܒܠ ܐܘ ܨܘܡܬܟܘ، ܐܝ ܨܠܘܬܬܟܘ، ܐܗܐ ܚܝܪܬܬܟܘ، ܟܠ ܡܝܬܪ̈ܘܬܐ ܘܟܠ ܛܒܘܬܐ ܕܣܡܟܘ ܕܟܣܝܡܝܬܘ ܒܐ ܝܘܡܢ̈ܐ ܕܐܘ ܨܘܡܐ، ܘܕܣܝܡܝܬܘܢ ܪܡܚܠܣܬܐ ܘܒܐ ܝܘܡܐ ܕܐܘܬܘܢ ܩܘܡܝܢܐ، ܒܨܠܘܬܐ ܕܝܘܠܕܬܐ ܕܐܠܗܐ ܡܪܝܡ ܘܕܩܕܝܫ̈ܐ ܟܠܗ. ܐܡܝܢ.